ສະຫວັດດີຄັບ, ມື້ນີ້ຜົມກໍຊິມາແນະນຳວິທີການສານຄ້ອງຕັ້ງແຕ່ເລີ່ມຕົ້ນເລີຍເນາະຄັບເນາະ. ເລີ່ມຕົ້ນເຮົາກໍເອົາຕອກມາວາງ ວາງລຽງກັນແບບນີ້ ເຈັດເສັ້ນເນາະຄັບ. ເຈັດເສັ້ນກ່ອນ ວາງລຽງກັນ. ລຽງກັນໄດ້ຄົບເຈັດເສັ້ນແລ້ວ ເຮົາກະເອົາເສັ້ນທີໜຶ່ງມາສານ ສານເປັນລາຍຂັດ. ລາຍຂັດກະຂ້າມໜຶ່ງຍົກໜຶ່ງ ຂ້າມໜຶ່ງຍົກໜຶ່ງໄປເນາະຄັບ. ອັນນີ້ກະເປັນການກໍ່ກົ້ນ ກໍ່ກົ້ນ ກໍ່ຖານ. ຕອກອັນນີ້ກະຮຽກວ່າຕອກຢັ້ງ ຫຼືວ່າຕອກຢືນ ຫຼືວ່າຕອກສ້າງ ເປັນສ່ວນຂອງຖານເນາະຄັບ. ເຮົາກະສານເຂົ້າໄປ ສານເສັ້ນທີສອງເຂົ້າໄປ. ຄລິບນີ້ມາເບິ່ງກັນຍາວໆໄປເລີຍເນາະຄັບເນາະ. ສານໄປກະຈັດໄປຈັກໜ້ອຍເນາະຄັບເນາະ ໃຫ້ມັນສານງ່າຍ ໃຫ້ມັນເຫັນ. ຈາກນັ້ນກະຈັດໄປ ກະຊິຊ້າແດ່ເນາະຄັບ. ກະເພື່ອບໍ່ເປັນການເສຍເວລາເນາະ ກະເບິ່ງກັນແບບເລັວໆໄປເລີຍເນາະຄັບພີ່ນ້ອງເນາະ. ປຶບ ເຮົາກະສານລາຍຂັດນີ້ແຫຼະ ຕໍ່ໄປເລື້ອຍໆໄປ ເປັນລາຍຂັດໄປ. ເສັ້ນທີສີ່ ເສັ້ນທີຫ້າກະສານເຂົ້າໄປ ສານເສັ້ນທີຫ້າ ເສັ້ນທີຫົກ ເສັ້ນທີເຈັດເນາະ. ບາດນີ້ເຮົາກໍຈັດ ຈັດໃຫ້ມັນໄດ້ ໃຫ້ມັນແຈບ ໃຫ້ມັນຊິດກັນ ໃຫ້ມັນແໜ້ນ. ຈັດເຂົ້າ ຈັດເຂົ້າ ເອົາເລັບເຮົານີ້ແຫຼະຈິກເຂົ້າໄປ ຈິກເຂົ້າໄປ ກະຊິໃຊ້ຄວາມແຂງແຮງຂອງມືແດ່ຈັກໜ້ອຍ. ສານ ແລ້ວກໍວັດຂະໜາດ ອັນນີ້ຜົມໃຊ້ຂະໜາດກວ້າງ 4 ເຊັນ ຍາວ ເອີຍ ກວ້າງກະ ດ້ານລະ 4 ເຊັນເນາະ ມັນເປັນສີ່ຫຼ່ຽມຈັດຕຸລັດ. ວັດ ເອົາໄມ້ບັນທັດມາວັດໃຫ້ມັນໄດ້ 4 ເຊັນ ກະຈັດເຂົ້າໄປ ຈັດເຂົ້າໄປ ໃຫ້ມັນແຈບຖີ່ໆແດ່ ເພາະວ່າມັນເປັນຄ້ອງນ້ອຍເນາະຄັບ. ຈັດເຂົ້າໄປ ແລ້ວ ແລ້ວກະໃຫ້ມັນໄດ້ 4 ເຊັນເນາະ ຍັງບໍ່ໄດ້ ຈັດເຂົ້າໄປອີກ ກົດເຂົ້າໄປ ເອົາເລັບກົດເຂົ້າ ມັນກະຊິໄດ້ແບບນີ້ເນາະຄັບ. ແລ້ວ ແລ້ວການສານກໍ່ກົ້ນ ບາດນີ້ກະ ເຮົາກະຊິມາເບິ່ງຂັ້ນຕອນຕໍ່ໄປບາດນີ້. ຂັ້ນຕອນຕໍ່ໄປເປັນການເລີ່ມສານແລ້ວບາດນີ້ ສານຂຶ້ນປຸກແຈລະ. ແຕ່ວ່າກ່ອນຊິສານຂຶ້ນປຸກແຈ ເຮົາກະເອົາຕອກມາສານອັນລາຍຂັດໃສ່ສາກ່ອນ. ກ່ອນສານລາຍຂັດ ເຮົາກະເສີມຕອກເຂົ້າໄປກ່ອນ. ເສີມຕອກເຂົ້າໄປນີ້ ເອົາຕອກອີກເສັ້ນໜຶ່ງນີ້ແຫຼະ ຕອກຢືນ ຕອກຢັ້ງ ຕອກສ້າງນີ້ແຫຼະ ມາສານເປັນລາຍດຽວກັນຂອງເສັ້ນສຸດທ້າຍນີ້ແຫຼະເຂົ້າໄປ ເປັນການເສີມຕອກເຂົ້າໄປ. ເວລາເຮົາຂຶ້ນມຸມມັນຈັ່ງຊິບໍ່ຫ່າງກັນເນາະ. ບາດນີ້ເຮົາກໍເອົາຕອກສານມາບາດນີ້ ເອົາຕອກສານມາເສັ້ນໜຶ່ງ ສານເຂົ້າໄປເປັນລາຍຂັດເຂົ້າໄປ ລາຍຂັດຕໍ່ຈາກຕອກສ້າງນັ້ນແຫຼະ ຕອກຢືນນັ້ນແຫຼະ. ຜົມຊິເອີ້ນວ່າຕອກຢືນກໍແລ້ວກັນເນາະ. ສານເຂົ້າໄປແລ້ວ ບາດນີ້ກໍ ເຮົາກໍສານໄປເສັ້ນໜຶ່ງສາກ່ອນ. ສານໄປເສັ້ນໜຶ່ງນີ້ ເຮົາກະ ພໍມາອີກດ້ານໜຶ່ງ ເຮົາກະເສີມຕອກເຂົ້າໄປອີກຄືເກົ່າ ເສີມຕອກເຂົ້າໄປ ເສີມຕອກສ້າງ ຕອກຢືນ ເອີ້ນເປັນຕອກຢືນ. ເສີມເຂົ້າໄປແລ້ວ ເຮົາກະເອົາຕອກສານນະ ສານເຂົ້າໄປ. ໂດຍການສານທີແລກນີ້ ສອງເສັ້ນທີ່ເສີມນີ້ ຊິສານຄືກັນ ນີ້ ຊິຂ້າມຄືກັນ ຊິລອດຄືກັນ ຕາມວິດີໂອນີ້ແຫຼະເນາະ. ແລ້ວກໍສານເປັນລາຍຂັດໄປເສັ້ນໜຶ່ງສາກ່ອນ ເອົາເສັ້ນໜຶ່ງສານໄປກ່ອນ ຫັກຕອກຕົງມຸມນັ້ນ ແລ້ວກໍສານໄປ ສານໄປແບບນີ້ແຫຼະ ສານເປັນລາຍຂັດໄປ ຈັດໃຫ້ມັນແຈບ ໃຫ້ມັນຕອກຢືນມັນເທົ່າກັນ ຕອກ ແລ້ວກໍກົດເຂົ້າໄປ ມັນກໍ ໄມ້ໄຜ່ທີ່ເອົາມາສານເປັນຕອກສານນີ້ຕ້ອງໜຽວແດ່ຈັກໜ້ອຍ. ອັນນີ້ ໄມ້ອັນນີ້ມັນໂຊກດີທີ່ວ່າໄປໄດ້ໄມ້ໜຽວມາ ໜຽວຄັກອີ່ຫຼີ ຫັກແນວໃດກໍຍັງບໍ່ຂາດຢູ່. ບິດກໍຍັງບໍ່ຂາດ ຫັກກໍບໍ່ຂາດ ກໍສານເປັນລາຍຄັດໄປ ປຸບ ມັນກໍຊິໄປເຖິງອີກດ້ານໜຶ່ງບາດນີ້. ຮອດອີກດ້ານໜຶ່ງ ເຮົາກໍຈັດສາກ່ອນເນາະ. ບາດນີ້ເຮົາກໍເອົາເຕາະຢາງຫັ້ນແຫຼະ ມາສານເສີມເຂົ້າໄປອີກ ອີກດ້ານໜຶ່ງນະ. ອັນນີ້ກໍຊິຈັດສາກ່ອນ. ແຕ່ວ່າເຮົາຊິສານໄປເສັ້ນທີສອງສາກ່ອນໃຫ້ມັນແໜ້ນ. ເອົາເຕາະສານມາ, ເຕາະສານນີ້ເປັນເສັ້ນຍາວ, ຂະໜາດກໍນ້ອຍໃຫຍ່ກໍແລ້ວແຕ່ເຮົາ. ສ່ວນມາກກໍຊິເອົານ້ອຍກວ່າເຕາະຢືນ ເຕາະສານ, ແຕ່ອັນນີ້ຜົມເອົາເທົ່າກັນນັ້ນແຫຼະ. ເຮົາກໍສານໄປເປັນລາຍຄັດຄືກັນ, ລາຍຄັດຕໍ່ມາຈາກໄອ້ເຕາະສານເສັ້ນກ່ອນນັ້ນ. ສານໄປ ເຮົາກໍຫັກມຸມຕົງນີ້ກໍສານໄປ. ກໍຊິໃຫ້ເບິ່ງແບບເລັວໆໄປເລີຍເນາະຄັບເນາະ, ມັນຈັ່ງຊິບໍ່ເສຍເວລາ. ນີ້ແຫຼະເນາະ ເຮົາກໍສານໄປເລື້ອຍໆເນາະ, ສານລາຍຄັດໄປ ຈົນໄປຮອດອີກດ້ານໜຶ່ງ. ເຮົາກໍເອົາເຕາະຢືນມາສານຄັດເຂົ້າໄປກ່ອນ, ສານໄອ້ເສີມເຂົ້າໄປກ່ອນ, ເສີມເຂົ້າໄປ. ສານຄືກັນກັບເສັ້ນສຸດທ້າຍຂອງອັນເຕາະຢືນນັ້ນແຫຼະ. ແລ້ວເຮົາກໍສານ ເອົາເຕາະສານສານໄປ, ສານເປັນລາຍຄັດໄປ. ແລ້ວກໍເອົາເຕາະສານເສັ້ນທີສອງສານໄປ, ສານເປັນລາຍຄັດ. ມາຮອດມຸມນີ້ ເຮົາກໍເສີມເຕາະເຂົ້າໄປອີກ, ເສີມເຕາະຢືນເຂົ້າໄປ ແລ້ວກໍສານລາຍຄັດເຂົ້າໄປ, ເອົາເຕາະສານລາຍຄັດເຂົ້າໄປ, ໄລ່ກັນໄປທີລະສອງເສັ້ນ, ສານເສັ້ນແລກໄປ ເສັ້ນໃນໄປ ແລ້ວກໍສານເສັ້ນທີສອງໄປ ຈົນຄົບຮອບທັງສີ່ດ້ານລະບາດນີ້. ຄົບທັງສີ່ດ້ານ ເຮົາກໍຈັດໃຫ້ມັນເຂົ້າທີ່ສາກ່ອນ ກໍຊິໄດ້ແບບນີ້ເນາະຄັບ. ແລ້ວກໍກົ້ນ ຂັ້ນຕອນຕໍ່ໄປກໍຊິເປັນການໃສ່ອັນໄມ້ຂັດກົ້ນບາດນີ້. ໄມ້ຂັດກົ້ນເຮົາກໍໄປເຫຼົາມາສາກ່ອນ, ເຫຼົາໄມ້ຂັດກົ້ນ. ເຫຼົາແລ້ວ ແລ້ວເຮົາກໍຊິມາທຳການໃສ່ໄມ້ຂັດກົ້ນບາດນີ້. ການໃສ່ໄມ້ຂັດກົ້ນເຮົາກະເອົາໄມ້ມາວັດ, ອັນນີ້ວັດໃຫ້ເບິ່ງວ່າມັນໄດ້ປະມານ 4 ເຊັນ ເກືອບ 5 ເຊັນເນາະ, ຄວາມໃຫຍ່ຂອງກົ້ນຄອງ. ໄມ້ຂັດກົ້ນນີ້ເຮົາຊິວັດເອົາເສັ້ນທະແຍງມຸມເນາະຄັບ. ນີ້ກະຊິປະມານເກືອບ 6 ເຊັນນີ້ແຫຼະ, ກະຕາມນີ້ແຫຼະ. ເຮົາວັດໄດ້ແລ້ວ ເຮົາກະໄປເຫຼົາໄມ້ຂັດກົ້ນບາດນີ້. ກະເອົາຕາມເສັ້ນທະແຍງມຸມນີ້ແຫຼະ. ເຮົາເຫຼົາໄມ້ຂັດກົ້ນແຫຼມປາຍມາສອງດ້ານແລ້ວ ເຮົາກະເອົາມາສຽບເຂົ້າໄປ. ນີ້ກະເປັນການໃສ່ໄມ້ຂັດກົ້ນ ສຽບດ້ານໜຶ່ງກ່ອນ ແລ້ວກະໃຫ້ມັນເລີຍໄປກ່ອນ ໃຫ້ມັນພໍດີກັບຮູນັ້ນ ເຮົາກະສຽບອີກຮູໜຶ່ງ ດັນເຂົ້າມາ ດັນໃຫ້ມັນໄດ້ທີ່ ແລ້ວກະສຽບອັນທີສອງທາງໃຕ້ ສອດເຂົ້າໄປ ແລ້ວກະດັນເຂົ້າໄປ. ກະຊິຍາກແດ່ຕອນນີ້ ກະລະວັງໄມ້ມັນແຫຼມເນາະ ມັນຊິແທງມື. ເຮົາກະຄ່ອຍສຽບເຂົ້າໄປ. ຄອງນ້ອຍມັນຈະເຮັດຍາກແດ່ຈັກໜ້ອຍ ແຕ່ຄອງໃຫຍ່ບໍ່ຍາກປານໃດ. ກະໃສ່ໄມ້ຂັດກົ້ນເຂົ້າໄປສອງອັນ ຕາມນີ້ເນາະຄັບ. ກະຊິໄດ້ເສັດສົມບູນແບບກັບການກໍ່ກົ້ນ. ບາດນີ້ຂັ້ນຕອນຕໍ່ໄປກະຊິເປັນການສານຂຶ້ນຮູບ ຂຶ້ນມຸມ ປຸກແຈ ບ້ານເຮົາເອີ້ນສານປຸກແຈ. ບາດນີ້ໃສ່ໄມ້ຂັດກົ້ນແລ້ວ ແລ້ວກະຊິມາປຸກແຈກັນ ປຸກແຈຄອງ ບໍ່ແມ່ນປຸກແຈກັນ. ກະນີ້ແຫຼະຄັບ ກົດລົງໄປ ກົດດ້ານສອງດ້ານລົງໄປ ແລ້ວກະສານເປັນລາຍຄັດ. ບາດນີ້ ຕົງມຸມແລກນີ້ເຮົາກະສານຂ້າມໄປກ່ອນສອງເສັ້ນ ຂ້າມປົກກະຕິໄປສາກ່ອນ ສານໄປຈົນໄປຮອດມຸມທີສອງ. ສານໄປ ສານເສັ້ນແລກໄປກ່ອນ. ຕົງນີ້ຊິຍາກແດ່ຈັກໜ້ອຍເດີ້ ໄມ້ກະຕ້ອງໜຽວ. ໂຊກດີວ່າທີ່ໄດ້ໄມ້ໜຽວ ມັນເລີຍບໍ່ຫັກ ບໍ່ໜ້າລຳຄານປານໃດ ສານງ່າຍແດ່. ມຸມນີ້ເຮົາຊິແຍກຕໍ່ຊັງບາດນີ້ ແຍກຕໍ່ຢືນບາດນີ້ ຕໍ່ຢືນທີ່ມັນຄູ່ກັນ ເຮົາຊິແຍກອອກ ເຮົາກໍສານເປັນລາຍຄັດປົກກະຕິໄປນີ້ແຫຼະ ເປັນການແຍກຕໍ່ຢືນ ກໍສານໄປປົກກະຕິ ແລ້ວກໍສານຄັດຕໍ່ໄປອີກ ສານໄປຕາມທີ່ເຫັນນີ້ແຫຼະເນາະ ໃນວິດີໂອ ວິທີການ ໃຊ້ຖ້ວຍມາເປັນໂຕອັນວາງເນາະ ມັນຈັ່ງຊິຂຶ້ນມຸມໄດ້ ມັນຈັ່ງໄດ້ຫັກໄປ ແຕ່ຖ້າເປັນຄອງໃຫຍ່ກໍຊິວາງໃສ່ເຂົ່າ ອັນນີ້ມັນຄອງນ້ອຍ ກໍເລີຍໃສ່ຖ້ວຍ ໃສ່ກົ້ນຖ້ວຍ ກໍສານໄປຈົນສຸດ ຈົນຮອດມຸມທີສາມພຸ້ນແຫຼະ ກໍຢຸດສາກ່ອນ. ເຮົາກໍຕ້ອງພົ່ມນ້ຳກ່ອນ ມັນຈັ່ງຊິຢູ່ເນາະຄັບ ເອົານ້ຳມາສີດໃສ່ ມາສີດ ມາພົ່ມ ອັນນີ້ກໍສານເສັ້ນທີສອງໄລ່ໄປບາດນີ້ ເສັ້ນທີສອງນີ້ກໍຕ້ອງສານແຍກຕໍ່ຢືນຄືກັນ ແຕ່ໂຕນີ້ຍັງບໍ່ແຍກ ມຸມແລກນີ້ເຮົາຍັງບໍ່ແຍກດອກ ເຮົາກໍສານເລີຍໄປສາກ່ອນ ສານຄືກັນກັບເສັ້ນແລກຫັ້ນແຫຼະ ແຕ່ວ່າມັນເປັນລາຍຄັດ ກໍຊິຄັດກັນໄປ ຄັດໜຶ່ງ ຂ້າມໜຶ່ງ ຄັດໜຶ່ງໄປ ໃຫ້ເບິ່ງແບບເລັວໆເລີຍເນາະ ມັນຈັ່ງບໍ່ເສຍເວລາບາດນີ້ ເຮົາກໍສານໄປເລື້ອຍໆ ກໍຈັດໄປເລື້ອຍໆ ກົດມຸມໃຫ້ມັນຂຶ້ນມຸມ ໃຫ້ມັນເປັນມຸມເນາະ ໂຕນີ້ເຮົາຮອດຕອນນີ້ເຮົາຊິແຍກຕໍ່ຊັງ ແຍກຕໍ່ຢືນ ແຍກອອກໄປ ໃຫ້ມັນແຍກກັນ ເພາະວ່າມັນເປັນຄູ່ກັນ ມັນຕ້ອງແຍກແລ້ວບາດນີ້ ກໍສານໄປອີກມຸມທີສາມບາດນີ້ ລະຫວ່າງສານເຮົາກໍຕ້ອງຈັດໄປນຳ ໃຫ້ມັນເຂົ້າທີ່ ຊິຍາກ ຂັ້ນຕອນນີ້ຍາກ ຍາກ ຂັ້ນຕອນນີ້ຊິຍາກແດ່ຈັກໜ້ອຍ ເຮົາກໍຕ້ອງແປງ ຕ້ອງຈັດໄປ ໃຫ້ມັນແຈບ ໃຫ້ມັນເຂົ້າທີ່ ໃຫ້ມັນເປັນມຸມຫັ້ນແຫຼະ ເອົາເລັບນີ້ແຫຼະ ເລັບນິ້ວໂປ້ນີ້ແຫຼະ ເລັບໂປ້ມືນີ້ມັນແຂງເນາະ ເຮົາກໍເອົາເລັບມື ເລັບໂປ້ມືແຫຼະກົດໄປ ກໍສານຕໍ່ໄປມຸມທີສາມບາດນີ້ ມຸມນີ້ກໍເປັນການ ມັນເປັນການແຍກຕໍ່ຢືນເນາະ ກໍເຮັດຊ້າໆໃຫ້ເບິ່ງ ສານແບບແຍກຕໍ່ອອກຈາກກັນ ກໍສານເປັນລາຍຄັດໄປ ແລ້ວກໍດຶງໃຫ້ມັນຮັດເຂົ້າໄປ ຍາກຢູ່ຄັບຂັ້ນຕອນນີ້ ແຕ່ກໍພະຍາຍາມລອງເຮັດເບິ່ງ ມັນກໍຊິໄດ້ຄັບ ຝຶກໄປ ສຳລັບຜູ້ທີ່ຢາກລອງເປັນຄົນມັກສານ ຢາກລອງຫັດສານ ກະລອງເອົາໄປເຮັດເບິ່ງຄັບ ກະສານໄປ ກົດຈັດແປງເຂົ້າໄປ ຈັດໃຫ້ມັນເຂົ້າທີ່ ມາເຖິງຕົງມຸມໂຕສຸດທ້າຍນີ້ ໂອ້ ຍາກ ເພາະວ່າມັນຕົກຄໍພໍດີ ຕົກຄໍພໍດີເລີຍ ມັນກໍຊິຍາກແດ່ ຖ້າເຕາະບໍ່ໜຽວນີ້ຫັກຂາດ ແຕ່ອັນນີ້ດີແດ່ ເຕາະໜຽວ ໄຄຢູ່ ກະສານໄປເນາະຄັບເນາະ ກະຊິໃຫ້ເບິ່ງແບບເລັວໆໄປອີກຄືເກົ່າຫັ້ນແຫຼະ ມັນເສຍເວລາເນາະ ກະສານເຂົ້າໄປເປັນລາຍຄັດເຂົ້າໄປ ແລ້ວກະຈັດເຂົ້າໄປເນາະຄັບ ສານໄປເລື້ອຍໆ ຕົງມຸມອັນນີ້ເຮົາກະບີບເຂົ້າ ຮັດ ດຶງເສັ້ນເຕາະສານໃຫ້ມັນຮັດເຂົ້າ ໃຫ້ມັນໄດ້ທີ່ ແລ້ວກະຈັດເຂົ້າໄປ ຂັ້ນຕອນນີ້ມັນກະຊິຍາກແດ່ຈັກໜ້ອຍ ສຳລັບຜູ້ທີ່ເລີ່ມຕົ້ນ ແຕ່ກະພະຍາຍາມເຮັດຕໍ່ໄປ ຝຶກ ມັນກະຊິເຄີຍມື ມັນກະຊິເຮັດໄດ້ບໍ່ຍາກເນາະຄັບ ສານຂຶ້ນໄປເລື້ອຍໆ ກະພົ່ມນ້ຳໄປນຳ ສານໄປນຳ ຍົກໜຶ່ງ ຄັດໜຶ່ງ ຈັດມຸມມັນໃຫ້ມັນເຂົ້າທີ່ເນາະ ແລ້ວກະກົດເຂົ້າໄປໃຫ້ມັນແຈບ ໃຫ້ມັນຊິດກັນ ໃຊ້ຄວາມອົດທົນ ຄວາມແຂງແຮງຂອງເລັບຂອງນິ້ວຂະໜາດແຫຼະ ຂັ້ນຕອນນີ້ ກະຈັດໄປ ກົດເຂົ້າໄປ ສານເຂົ້າໄປ ໃຫ້ມັນໄດ້ຮູບໄດ້ຊົງມັນ ທຸລັກທຸເລແດ່ເນາະຄັບ ຖ່າຍຄລິບຜູ້ດຽວ ມັນບໍ່ມີໃຜຖ່າຍໃຫ້ ກະຈັດໃຫ້ມັນໄດ້ມຸມນີ້ ດຶງເຕາະໃຫ້ມັນໄດ້ຊ່ອງໄຟ ໃຫ້ມັນພໍດີເທົ່າກັນ ກົດເຂົ້າມາໃຫ້ມັນໄດ້ ດຶງໃຫ້ມັນຮັດເຂົ້າກ່ອນ ມຸມມັນ ຕົງນີ້ເຮົາກະແຍກເຕາະຊັງ ແຍກຕໍ່ຢືນອອກຈາກກັນ ສານເປັນລາຍຂັດ ແຍກແບບທຳມະດານີ້ແຫຼະ ຂັດໄປທຳມະດານີ້ ມັນຊິແຍກເອງເລີຍ ສານໜຶ່ງຂັດໜຶ່ງໄປ ມັນຊິແຍກອອກຈາກກັນ ກະສານເຂົ້າໄປ ຈັດໄປນຳ ມັນກະຊິເລີ່ມເປັນຊົງ ເລີ່ມເຂົ້າທີ່ຂຶ້ນໄປເລື້ອຍໆ ນະຄັບ. ພົ່ມນ້ຳໄປນຳ ໃຫ້ມັນໜຽວ ໃຫ້ມັນຮັດ ໃຫ້ມັນແໜ້ນ. ຖ້າຖືກນ້ຳລະແໜ້ນເຂົ້າໂລດ ແຕ່ຖ້າແຫ້ງນີ້ ມັນຈະຫຼຸດອອກໂລດ ຂອງໝູ່ນີ້. ແລ້ວກະໄດ້ແບບນີ້ ການປຸກແຈກະເລີ່ມເຫັນເປັນຮູບເປັນຮ່າງແລ້ວເນາະຄັບເນາະ. ພໍເຮົາສານຂຶ້ນຮອບທີສອງ ຮອບທີສາມລະ ມັນກະຊິເປັນກະບະມືດ ເພິ່ນວ່າ ອາຈານເພິ່ນພາເອີ້ນວ່າກະບະມືດ ສານກະບະມືດ ອັນນີ້ເພິ່ນເວົ້າ. ເຮົາກະສານຂຶ້ນມາ ກະຈັດໄດ້ບາດນີ້ ຈັດຕໍ່ຢືນໃຫ້ມັນໄດ້ຊ່ອງໄຟ ແລ້ວກະກົດຕໍ່ສານໃຫ້ມັນເຂົ້າມາຊິດໆກັນ ໃຫ້ມັນງາມ ໃຫ້ມັນແຈບ. ແຈບ ພາສາອີສານໝາຍເຖິງຊິດ ສະໜິດ ນຽນ ແຈບມັບ. ນີ້ເຮົາກະຈັດ ບໍ່ເຫັນດອກ ຖ່າຍຜູ້ດຽວເນາະ ມັນບໍ່ມີໃຜຖ່າຍໃຫ້ ກະບໍ່ເຫັນມຸມກ້ອງ. ແລ້ວເຮົາກະທຳການ ບາດນີ້ຊິຈັດເຕາະຢືນໃຫ້ມັນໄດ້ຂະໜາດ ໄດ້ຊ່ອງໄຟທີ່ເໝາະສົມ ພໍດີເທົ່າກັນ. ກະສານໄປອີກເນາະຄັບ ລາຍຂັດນີ້ແຫຼະ ຄືເກົ່າ ສານໄປ. ບາດນີ້ເຮົາຈັດໄປນຳຄັກໆເລີຍບາດນີ້ ຈັດຕໍ່ຢືນ ຈັດຕໍ່ສານ. ຕໍ່ສານນີ້ ໂຕທີ່ສານໄປນີ້ແຫຼະ ສານໄປທາງຂວາງນີ້ ເຂົາເອີ້ນຕໍ່ສານ. ນີ້ເຮົາກະຈັດໄປນຳ. ຕໍ່ຢືນນີ້ຄືຕໍ່ທີ່ຕັ້ງຢູ່ນີ້ ທີ່ຊັນລົງໄປໃນພື້ນນີ້ ຕັ້ງພື້ນຢູ່ນີ້ ກະຈັດມຸມມັນນີ້ໃຫ້ມັນແຈບມາ ໃຫ້ມັນສະໜິດ ດັດເຕາະໃຫ້ມັນຕົງ ຕໍ່ຢືນໃຫ້ມັນຕົງ ໃຫ້ມັນສະເໝີກັນ. ຕໍ່ສານນີ້ກະໃຫ້ມັນສານສະໜິດ ຊິດເຂົ້າໄປ ດຶງນຳແດ່. ພໍດີໄດ້ຖ້ວຍນີ້ລະ ມາເປັນແບບ ມາເປັນໂຕຂຶ້ນຮູບ ເພາະມັນເປັນຂອງນ້ອຍເນາະ ພໍດີເລີຍ. ຂອງໃຫຍ່ກະສານຄືກັນຄັບ ແຕ່ມັນກະຊິຂະໜາດໃຫຍ່ຂຶ້ນມາແດ່. ກະຈັດຊ່ອງໄຟຂອງຕໍ່ຢືນໃຫ້ມັນເທົ່າກັນ ມັນກະຊິງາມ ບັດເຮົາສານຂຶ້ນໄປ. ຄັນຊ່ອງໄຟມັນບໍ່ເທົ່າກັນ ຮູບຊົງມັນຊິບໍ່ເຂົ້າຮູບ ມັນຊິເປັນບິດໆບ້ຽວໆ. ນີ້ແຫຼະ ສານໄປນຳ ຈັດໄປນຳຄັບ. ກະເລີ່ມເປັນຮູບເປັນຮ່າງ. ອັນນີ້ຄືຂັ້ນຕອນເລີ່ມຕົ້ນໃນການສານຄ້ອງ ສານກະຕ່າ ກະຊິປະມານນີ້ ແຕ່ສານຄ້ອງນີ້ຊິແບບນີ້ແຫຼະ ກະຊິມີຜິດແປກແຕກຕ່າງກັນໄປນຳແດ່ຈັກໜ້ອຍ. ອາດຊິເຕາະຢືນບໍ່ເທົ່າກັນ ເຕາະຢືນບາງຄົນອາດຊິໃຊ້ 11 12 13 ເຊັນໄປ ກະແລ້ວແຕ່ຂະໜາດ ແລ້ວແຕ່ມັກ. ອັນນີ້ຊິສານເປັນລາຍອີຫຼົງ ມັນຕ້ອງໃຊ້ເຕາະຂ້າງລະ 9 ເຊັນ 9 ເຊັນ ມັນກະຊິໄດ້ເຕາະລວມກັນແລ້ວເປັນ 18 ເຊັນບາດນີ້. ພໍສານລາຍອີຫຼົງແລ້ວ ມັນຫານສາມແລ້ວມັນລົງໂຕພໍດີ ມັນຊິເປັນລາຍອີຫຼົງເນາະຄັບ. 9 ເຊັນ 15 ເຊັນ ນີ້ກະເປັນລາຍອີຫຼົງໄດ້ 12 ເຊັນ 18 ຂ້າງລະ 18 ຫົກສາມ 18 ມັນກະຊິໄດ້ລາຍອີຫຼົງ. ສ່ວນສານເປາະຫ້ານີ້ ມັນຊິໃຊ້ເທົ່າໃດກະໄດ້ຄັບ ແລ້ວແຕ່ ແຕ່ຊິໃຫ້ດີກະປະມານ 13 ຄ້ອງນ້ອຍ 15 ຄ້ອງກາງ ແລ້ວກະ 17 ເຊັນນີ້ກະຄ້ອງໃຫຍ່ ໄປຫາໃຫຍ່ສຸດນີ້ຄ້ອງ ໃຊ້ 17 ເຊັນກະໄດ້. ເຮົາກະຈັດໄປນຳ ສານໄປນຳເນາະ ມັນກະເລີ່ມເຂົ້າທີ່ເປັນຮູບເປັນຮ່າງ ໃກ້ຊິເບິດເສັ້ນເຕາະລະ ມັນກະເລີ່ມແຂງຂຶ້ນລະໄດ໋ບາດນີ້. ອງໄປຫັດເຮັດເບິ່ງຄັບ ພີ່ນ້ອງຄັບ. ຜູ້ໃດທີ່ມັກສານເຍີະ ສືບທອດສິລະປະ ພູມປັນຍາເກົ່າແກ່ໂບລຳໂບລານເຮົາ ສືບທອດເອົາໄວ້ເດີຄັບ ດີ ໄວ້ໃຫ້ສອນລູກສອນຫຼານ ໄວ້ເປັນອາຊີບເສີມກໍໄດ້. ຄັນສານງາມຂາຍໄດ້ແລ້ວກໍບໍ່ອຶດແຕ່ຜູ້ເຍຊື້ດອກຄັບ. ຜູ້ມັກເຂົາເຈົ້າກໍມັກ ເພິ່ນຢາກໄດ້ເພິ່ນກໍຊື້ນຳ ອຸດໜູນ ເປັນອາຊີບເສີມ ອາຊີບຫຼັກໄດ້ຄືກັນຄັບ. ນີ້ລະຄັບ ນີ້ເຮົາກໍຈັດໄປໃຫ້ມັນເທົ່າກັນ ແຕ່ລະເສັ້ນ ແຕ່ລະເສັ້ນ ໃຫ້ມັນເປັນຊ່ອງວ່າງທີ່ມັນສະເໝີກັນ ກະເອົາ. ຕົງກາງນີ້ກະ ເສັ້ນທີຫ້ານີ້ກະໃຫ້ມັນຢູ່ຕົງກາງ ແຕ່ລະດ້ານມັນຊິມີເສັ້ນທີຫ້າຢູ່ຕົງກາງ ເຮົາກະຈັດໄວ້ຕົງກາງ ແລ້ວກະເສັ້ນທາງຂ້າງເຮົາກະຈັດອອກໄປໃຫ້ມັນສະເໝີກັນ. ຕົງມຸມນີ້ເຮົາກະຈັດໃຫ້ມັນສະໜິດນຽນໃນຕາເຮົານີ້ແຫຼະ ກະເອົາພໍດີສ່ຳໃດ. ອັນນີ້ກໍເປັນວິທີການຕໍ່ເສັ້ນເຕາະເນາະຄັບ. ພໍເສັ້ນເຕາະມັນສຸດແລ້ວ ເຮົາກໍເອົາເສັ້ນໃໝ່ມາຕໍ່ຕາມວິດີໂອເລີຍຄັບ ເພື່ອທີ່ຊິສານຕໍ່ໄປໃຫ້ມັນໄດ້ຂະໜາດຕາມທີ່ເຮົາຕ້ອງການ. ສ່ຳນີ້ຍັງບໍ່ພໍນະຄັບ ເອົາອີກປະມານລອບໜຶ່ງເນາະຄັບ. ຕໍ່ແລ້ວກໍສານຈັດເຂົ້າໄປນຳ ໃຫ້ມັນສະໜິດແຈບ. ສານໄລ່ຂັດນີ້ຊິເປັນການສານໄປພ້ອມກັນທີລະສອງເສັ້ນ ສານໄລ່ກັນໄປ ເພາະຖ້າສານເສັ້ນດຽວມັນບໍ່ຂຶ້ນເນາະຄັບ ມັນຊິໄປຕົກຫວ່າງເກົ່າ ເພາະວ່າເຕາະຢືນມັນເປັນຄູ່ ມັນກໍເລີຍໄປຕົກຫວ່າງເກົ່າ. ແຕ່ຖ້າເຮົາຊິເຢື້ອສານເສັ້ນດຽວນະ ເຮົາຕ້ອງເສີມເສັ້ນເຕາະເຂົ້າໄປອີກເສັ້ນໜຶ່ງໃຫ້ມັນເປັນເລກຄີ່ນະຄັບ ມັນກໍຊິສານເສັ້ນດຽວໄປໄດ້. ແຕ່ອັນນີ້ມັນນັບລວມກັນແລ້ວມັນຕົກເລກຄູ່ ມັນກໍເລີຍຕ້ອງສານໄປພ້ອມກັນທີລະສອງເສັ້ນ. ເປັນຫຼັກການໃນການສານລາຍຂັດ. ລາຍຂັດນີ້ເປັນລາຍທີ່ງ່າຍທີ່ສຸດແລ້ວລະ ສຳລັບຄົນທີ່ຫັດສານໃໝ່ໆ ກະລອງສານລາຍຂັດເບິ່ງເດີຄັບ. ມັນເປັນລາຍຄູ່ເລີຍ ກະຂ້າມໜຶ່ງຂັດໜຶ່ງນະຄັບ. ພໍແລ້ວແລ້ວເຮົາກະ ນີ້ສານໄດ້ຂະໜາດຕາມທີ່ຕ້ອງການລະ ກະບະມືດເອົາສ່ຳນີ້ ເຮົາກະໝູນໆບິດເຕາະ ແລ້ວກະສານຈັດເຂົ້າໄປຂ້າງໃນນະຄັບ ເພື່ອທີ່ຊິສານລາຍຕໍ່ໄປກໍເປັນລາຍອີຫຼົງບາດນີ້ ຊິປ່ຽນລາຍແລ້ວ. ໝາຍຄວາມວ່າກະບະມືດນີ້ເຮົາພໍເທົ່ານີ້ກ່ອນ ເຮົາກໍຕັດເຕາະນັ້ນຖິ້ມໄປເລີຍ. ຈາກນັ້ນເຮົາກໍມາສານລາຍອີຫຼົງ ສານລາຍອີຫຼົງເອົາເຕາະເສັ້ນນ້ອຍລົງ ແລ້ວກໍໜາຂຶ້ນ ເຕາະນີ້ຊິໜາຂຶ້ນ ຊິເປັນອອກກົມໆ ແຕ່ບໍ່ກົມດອກ ຊິເປັນຊົງລີ ສອດເຂົ້າໄປ ແລ້ວກໍສານລາຍສາມໄປ. ລາຍສາມກໍຄືຂ້າມສາມລອດສາມ ຂ້າມສາມລອດສາມໄປ ຕາມວິດີໂອນີ້ລະຄັບ ຈັດເຂົ້າໄປ ຂ້າມສາມລອດສາມ ສານເສັ້ນດຽວນະຄັບ. ສຳຄັນຄືເຕາະຢືນເຮົາມັນຕ້ອງຫານກັນແລ້ວລົງໂຕສາມພໍດີ ມັນຊິສານລາຍອັນອີຫຼົງໄດ້. ບາດນີ້ມາຮອດຫວ່າງເກົ່າແລ້ວ ມັນຊິໄປລົງຫວ່າງເກົ່າບາດນີ້ ເຮົາຊິຂ້າມສີ່ບາດນີ້ ໝ່ອງເລີ່ມຕົ້ນເຮົາຂ້າມສີ່ ແລ້ວກໍລອດສາມຄືເກົ່າ ໜຶ່ງ ສອງ ສາມ ສີ່ ຕາມວິດີໂອ. ມາຮອດຈຸດເລີ່ມຕົ້ນມັນຕ້ອງສານສີ່ ຂ້າມສີ່ ລອດສາມ ໄປຄືເກົ່າ ລອດສາມຄືເກົ່າ ຂ້າມສາມ ລອດສາມ ໄປຄືເກົ່າ. ຢ່າລືມວ່າຂ້າມສາມ ລອດສາມ ຖ້າບໍ່งั้ນມັນຊິຜິດເນາະຄັບ. ມັນຊິມີໝ່ອງຂ້າມສີ່ ລອດສາມ ໝ່ອງດຽວ ຄືໝ່ອງເລີ່ມຕົ້ນ ປຶບ ຂ້າມສາມ ລອດສາມ. ຂ້າມສາມ ລອດສາມເນາະຄັບ. ຮອດໝ່ອງນີ້ແຫຼະ ໝ່ອງເລີ່ມຕົ້ນມັນ ມັນຕ້ອງຂ້າມສີ່ ລອດສາມ ມັນຈຶ່ງຊິວຽນຂຶ້ນໄດ້. ຄັນຊັ້ນແລ້ວມັນຊິຕົກຫວ່າງເກົ່າ. ມັນຕ້ອງເປັນຄາມ 4 ຫຼອດ 3 ເນາະຄັບ. ມັນຮອດໝ່ອງເລີ່ມຕົ້ນທີແລກເຮົາແລ້ວບໍ? ມັນຊິວຽນໄປເລື້ອຍໆແບບນີ້ ມັນຊິເປັນຄືກຽວ. ສຳລັບລາຍນີ້ມັນຊິວຽນກັນຂຶ້ນຄືກຽວ ຄືຕີກຽວຂຶ້ນເລື້ອຍໆນີ້ແຫຼະ ຄືຂັ້ນບັນໄດເນາະ. ນີ້ກໍຄືຕົວຢ່າງການສານລາຍສາມເລີ່ມຕົ້ນ ລາຍອີຫຼົງເລີ່ມຕົ້ນເນາະ. ນີ້ແຫຼະຄັບ ອັນນີ້ກໍສານຂຶ້ນໄປເລື້ອຍໆ ແລ້ວບາດນີ້ເອົາເຕາະເສັ້ນໃໝ່ມາຕໍ່. ການຕໍ່ເຕາະກະແບບນີ້ແຫຼະ ສອດເຂົ້າໄປ ເຊື່ອງຊົນໄວ້ທາງໃນ ເຊື່ອງຊົນທັງສອງໄວ້ທາງໃນ ຫຼືວ່າຊິໃຫ້ມັນເລີຍອອກມາແລ້ວຄ່ອຍຫັກເອົາກໍໄດ້. ແລ້ວເຮົາກໍສານຕໍ່ໄປອີກ ເປັນລາຍສາມ ສາມຫຼອດສາມລະ ສາມຫຼອດສາມໄປ ແລ້ວກະພໍຮອດໝ່ອງເລີ່ມຕົ້ນກະສານຄາມສີ່ຫຼອດສາມ ໃຫ້ມັນວຽນຂຶ້ນຄືຂັ້ນບັນໄດນີ້ລະ. ຖ້າມັນໄປຕົກຫວ່າງເກົ່າ ເຮົາກະນັບໄປໃຫ້ມັນໄດ້ 4 ເຊັນ ແລ້ວເຮົາກໍຄ່ອຍສານ ມັນກໍຊິສານຕໍ່ໄປໄດ້. ສຳຄັນທີ່ຢ່າລືມວ່າຄາມສາມຫຼອດສາມ ຄາມສາມຫຼອດສາມ ຄ່ອຍສານໄປແລ້ວກໍຈັດໄປເນາະ. ງານຈັກສານນີ້ມັນຕ້ອງໃຊ້ຄວາມອົດທົນ ຄວາມໃຈເຢັນ. ຄັນເຮົາໃຈເຢັນແລ້ວມັນຊິໄດ້ ນີ້ແຫຼະຄັບ. ຖ້າໃຈຮ້ອນນີ້ບໍ່ສຳເລັດ ກໍຊິໄດ້ແບບນີ້. ເຮົາກໍຕໍ່ເສັ້ນຕໍ່ອີກ ແລ້ວກໍສານຕໍ່ໄປອີກ. ຄາມສາມຫຼອດສາມໄປ. ສານງ່າຍຄັບລາຍນີ້ ແຄ່ຢ່າລືມໝ່ອງຄາມສີ່ຫຼອດສາມນັ້ນແຫຼະ ໝ່ອງເລີ່ມຕົ້ນກໍຊິໄດ້ຊົງນີ້ແຫຼະ. ມັນຊິເລີ່ມເປັນຂັ້ນບັນໄດຂຶ້ນມາລະ. ລາຍນີ້ເປັນລາຍທີ່ສານງ່າຍ ແລ້ວກະແຂງແຮງເນາະຄັບ ແລ້ວກະລະບາຍອາກາດໄດ້ດີ. ເພື່ອເປັນການບໍ່ໃຫ້ມັນເລື່ອນ ມັນຊິມັກເລື່ອນອອກ ຖ້າເຮົາສານເລີ່ມຕົ້ນ ເຮົາກໍເອົາຟາງມາມັດ ຫຼືເອົາເຕາະມາມັດກໍໄດ້ຄັບ. ສານຂຶ້ນໄປເປັນສາມຫຼອດສາມ ສາມຫຼອດສາມ ແລ້ວກໍໄປຈົນສີ່ຫຼອດສາມເນາະຄັບ ເປັນລາຍວຽນຂຶ້ນໄປ. ການຕໍ່ເຕາະກະເອົາເສັ້ນໃໝ່ມາຕໍ່ ເຊື່ອງຊົນໄວ້ທາງໃນ ແລ້ວກໍສານໄປ. ມັນກໍເລີ່ມຂຶ້ນມາເລື້ອຍໆ ແລ້ວບາດນີ້ເອົາຊົງເດີ້ ບາດນີ້ເອົາຊົງ ເຮົາຊິກົດເຕາະຢືນເຂົ້າໄປ ກົດເຂົ້າໄປໜ້ອຍໜຶ່ງ ແລ້ວກໍສານ ກົດເຂົ້າໄປຈັກໜ້ອຍ ແລ້ວກໍສານ ສານຂຶ້ນມາປະມານເຄິ່ງໜ່ວຍເນາະ ເຮົາກໍເລີ່ມເອົາຊົງ ກໍຄືໃຫ້ມັນໂຄ້ງເຂົ້າ ເຮົາກໍກົດເຕາະເຂົ້າໄປ ຕໍ່ ແລ້ວກະກົດເຂົ້າ ແລ້ວກະສານ ມືຂ້າງຊ້າຍເຮົານີ້ກົດເຂົ້າໄປ ກົດເຕາະຢືນເຂົ້າໄປໃຫ້ມັນໂຄ້ງ ຄ່ອຍໆກົດ ຢ່າໃຫ້ມັນເຂົ້າໄວກໍກົດເຂົ້າໄປຫຼາຍ ຢ່າໃຫ້ມັນເຂົ້າຊ້າກໍຄ່ອຍໆກົດ. ຖ້າບໍ່ກົດມັນຊິສູງຂຶ້ນ ສູງຂຶ້ນ ແລ້ວມັນຊິບໍ່ເປັນຄອງ ມັນຊິເປັນກະຕ່າ ເພາະວ່າຄອງນີ້ມັນຕ້ອງໂຄ້ງເຂົ້າໄປ ໄປເອົາຊົງປະນ້ອຍໆເນາະຄັບ. ແຕ່ຖ້າບໍ່ກົດນີ້ເປັນກະຕ່າແນ່ນອນ ສຸດເສັ້ນເຕາະພຸ້ນແຫຼະ. ສານໄປ ສານໄປ ຖ້າບໍ່ກົດນີ້ມັນຊິຂຶ້ນໄປເຕກ ແລ້ວຂຶ້ນໄປເລື້ອຍໆ ແລ້ວມັນເປັນ ປະມັນບໍ່ອ້ອມເຂົ້າເນາະຄັບ ມັນບໍ່ໂຄ້ງເຂົ້າ ເຮົາກໍເລີຍຕ້ອງກົດເຕາະຢືນເຂົ້າໄປ ກົດເຕາະຢືນແລ້ວກໍສານ ກົດເຕາະຢືນແລ້ວກໍສານໄປ. ເປັນເທັກນິກໃນການເອົາຊົງຄອງນະຄັບ ຂັ້ນຕອນພໍໄດ້ເຄິ່ງໜ່ວຍແລ້ວນີ້ ເຮົາກໍຈັດໄປນຳ ແລ້ວກໍສານໄປນຳ. ເຕາະນີ້ເປັນເຕາະເສັ້ນນ້ອຍ ເລົາບໍ່ກົມດອກ ເລົາກົມໆກ່ອນ ແລ້ວກະເລົາອັນທ້ອງມັນໃຫ້ມັນແບນລົງຈັກໜ້ອຍ ແຕ່ກໍບໍ່ເຖິງກັບແບນຫຼາຍ ໃຫ້ມັນມີຄວາມ ກົມໆແດ່ ໃຫ້ມັນແຂງຫັ້ນນະ ຕໍ່ເສັ້ນນ້ອຍນີ້ ຄວາມໜາປະມານ 2 ມິນ ຖ້າຂອງໃຫຍ່ ແຕ່ຖ້າຂອງນ້ອຍອັນນີ້ນີ້ ຄວາມໜາປະມານມິນດຽວຕໍ່ນີ້. ການເອົາສົ້ງ ຫຼື ສານລາຍອີຫຼົງຂຶ້ນໄປນີ້ ສານຈົນວ່າມັນຂຶ້ນໄປຈົນມັນສານບໍ່ເຍີະເຂົ້າພຸ້ນແຫຼະເນາະຄັບເນາະ ເຮົາຈັ່ງຊິໄປປ່ຽນລາຍເປັນລາຍໄພກາວ ເພື່ອທີ່ຊິເອົາຂໍ້ແຫວ່ປະເນາະຄັບເນາະ. ກະສານຂຶ້ນໄປແບບນີ້ກ່ອນ ກົດເຂົ້າໄປກ່ອນ ໃຫ້ມັນໄດ້ຊົງກ່ອນ ໃຫ້ມັນອອມເຂົ້າໄປກ່ອນເນາະຄັບເນາະ. ຈາກນັ້ນກໍມາຮອດຂັ້ນຕອນການສັກກາວ ຫຼືວ່າໄພກາວເນາະຄັບ. ເຮົາກໍຊິໃຊ້ເຕາະ 3 ເສັ້ນສຽບລົງໄປ ເວັ້ນໄລຍະຫ່າງ ເຕາະຢືນ 2 ເສັ້ນກໍສຽບລົງໄປ ແລ້ວກໍເວັ້ນໄປອີກ 2 ເສັ້ນກໍສຽບລົງໄປ. ຈາກນັ້ນກໍມາເລີ່ມຕົ້ນສານ ໂດຍການສານເສັ້ນທີ່ຢູ່ຕົງກາງກ່ອນເນາະຄັບ. ກະນັບໄປ 3 ເສັ້ນ ສັງເກດງ່າຍໆ ກໍລອດເສັ້ນເຕາະສານເສັ້ນສຸດທ້າຍນີ້ ລອດໄປ ແລ້ວກະເຕາະຢືນ 3 ເສັ້ນຖັດໄປ ຊິຢູ່ຄົນລະຊ່ອງກັບເຕາະສານເສັ້ນສຸດທ້າຍເນາະ ກະນັບໄປ 3 ເສັ້ນ ແລ້ວກະສານເຂົ້າໄປ ລອດ 3. ຈາກນັ້ນກະມາສານເສັ້ນແລກບາດນີ້ ເສັ້ນແລກເສັ້ນນີ້ນັບໄປ 3 ເສັ້ນ ຂ້າມໄປ 3 ເສັ້ນ ໜຶ່ງ ສອງ ສາມ ແລ້ວກະລອດ 3 ເສັ້ນ ໜຶ່ງ ສອງ ສາມ ສານລົງໄປ ມັນກໍຊິມາຢູ່ຫວ່າງກາງ ມັນກໍຊິເວັ້ນໄລຍະຫ່າງກັນ 2 ເສັ້ນແບບນີ້ ຖ້າມັນບໍ່ເວັ້ນແບບນີ້ສະແດງວ່າຜິດເນາະຄັບ. ຈາກນັ້ນເຮົາກໍນັບໄປ 3 ເສັ້ນ ໜຶ່ງ ສອງ ສາມ ແຕ່ວ່າເຮົາຕ້ອງເອົາລອດເສັ້ນສຸດທ້າຍ ແລ້ວຄ່ອຍເອົາຂ້າມ 3 ເສັ້ນທີ່ເປັນເຕາະຢືນ ແລ້ວກໍເອົາມາລອດ 3 ເສັ້ນທີ່ເປັນເຕາະຢືນ ແຕ່ຕ້ອງລອດເສັ້ນທີ 3 ຂອງເຕາະສານ. ສັງເກດເບິ່ງໃນວິດີໂອນີ້ແຫຼະຄັບ. ຈາກນັ້ນກໍເຮັດຄືກັນນະຄັບ ມັນກໍຊິຫ່າງກັນ 4 ເສັ້ນ. ພໍສານເສັ້ນສຸດທ້າຍມາ ຂ້າມ 3 ນີ້ ແລ້ວບາດນີ້ກໍມາລອດ 3 ປຸບນີ້ ມັນຊິມາຢູ່ຫວ່າງກາງພໍດີ. ບາດນີ້ກໍສານຕໍ່ໄປອີກ ເສັ້ນດຽວນີ້ ເສັ້ນສຸດທ້າຍນີ້ສານສອງເທື່ອ ເທື່ອທີສອງນີ້ສານລອດເສັ້ນສຸດທ້າຍຂອງເຕາະສານ ແລ້ວກະເອົາມາລອດເຕາະຢືນ 3 ເສັ້ນນີ້ ໄປແບບນີ້ເລື້ອຍໆຄັບ. ມັນກໍຊິເປັນການໄພກາວ ແຕ່ເຮົາຕ້ອງກົດເຂົ້າໄປ ຂົ່ມເຂົ້າໄປໃຫ້ປະມັນອອມເຂົ້າ ໃຫ້ມັນນ້ອຍລົງ ໃຫ້ມັນເປັນຊົງຄອງແບບຊິເອົາຄໍຫັ້ນນະຄັບ. ນີ້ແຫຼະ ຕໍ່ໄປເຮົາກໍສານຄືກັນ ຂ້າມ 3 ລອດ 3 ສານສອງເທື່ອ ແລ້ວກໍມາຂ້າມ 3 ລອດ 3 ລອດເສັ້ນເຕາະສານເສັ້ນສຸດທ້າຍ ແລ້ວກໍມາລອດເຕາະຢືນ 3 ເສັ້ນ ແລ້ວກໍຈັດລົງໄປແບບນີ້ເນາະຄັບເນາະ ຄືການໄພກາວເນາະຄັບ. ເທັກນິກການກົດເຂົ້າກໍຄືສານໄປສາກ່ອນແບບຍັງບໍ່ທັນກົດ ແລ້ວກະເຮົາຄ່ອຍມາກົດລົງທີຫຼັງເນາະຄັບ. ມັນຊິເຮັດໃຫ້ເຕາະມັນໂນ້ມເຂົ້າໄປຂ້າງໃນແບບນີ້ເນາະຄັບເນາະ. ເຮົາກໍສານໄພກາວໄປນີ້ແຫຼະ ສານໄປໄດ້ໄລຍະໜຶ່ງ ເຮົາກໍຄ່ອຍກົດລົງ ມັນກໍຊິເຮັດໃຫ້ປະມັນອອມເຂົ້າໄປ ນ້ອຍລົງ ນ້ອຍລົງ ເປັນຄໍຄອງນະຄັບ. ນີ້ແຫຼະຄືເທັກນິກການກົດເຂົ້າ. ນີ້ສານເປັນໄພກາວໄປສາກ່ອນ ແລ້ວກະເຮົາຈັ່ງມາກົດເນາະຄັບເນາະ. ເຮົາສານໄປແຕ່ກ່ອນ ແຕ່ຍັງບໍ່ກົດດອກ ແລ້ວຄ່ອຍມາກົດທີຫຼັງ. ເຮົາກໍຄ່ອຍມາກົດເຂົ້າ ມັນກໍຊິອອມເຂົ້າໄປ ໂນ້ມເຂົ້າໄປ ນ້ອຍລົງ ນ້ອຍລົງເນາະ. ນີ້ແຫຼະຄັບ ມັນກໍຊິເປັນແບບນີ້. ເຮົາກໍເຮັດແບບນີ້ໄປເລື້ອຍໆ ຈົນວ່າເຮົາຊິພໍເນາະ ເຮົາຊິພໍເອົາຄໍ ແລ້ວເຮົາຈັ່ງມາແຫວ່ປະມັນອອກ ເຮັດເປັນປະເນາະ. ແຕ່ວ່າຕອນນີ້ເຮົາກໍເຮັດແບບນີ້ໄປສາກ່ອນ ໃຫ້ມັນໄດ້ຊົງແບບວ່າຄອດເຂົ້າໄປ ນ້ອຍເຂົ້າໄປ ກະສານເຂົ້າໄປອີກເນາະ ແລ້ວເຮົາກະຄ່ອຍມາຈັດ ສານໄປເລື້ອຍໆສາກ່ອນ ຄ່ອຍກົດແລ້ວກະຈັດເຂົ້າເນາະຄັບເນາະ. ກະສານລາຍໄພກາວ ຈາກນັ້ນບາດນີ້ເຮົາກໍມາແຫວ່ປະບາດນີ້ ກະໃຊ້ນິ້ວມືນີ້ແຫຼະງັດອອກມາ ງັດໃຫ້ມັນໂນ້ມລົງມາ. ເຕາະນີ້ຕ້ອງເປັນເຕາະທີ່ໜຽວ ເຕາະຢືນນີ້ ມັນຈັ່ງຊິບໍ່ຫັກເນາະຄັບເນາະ. ງັດລົງມາໃຫ້ແບບວ່າ ໃຫ້ໄດ້ຫຼາຍທີ່ສຸດແຫຼະ ແລ້ວເຮົາກໍສານໄປນຳ ແລ້ວກໍງັດອອກໄປນຳ ມັນກໍຊິງະອອກ ມັນກໍຊິອ້າອອກ ປະຄອງເຮົາມັນຊິອ້າອອກ ສານໄປອ້າໄປ ແບບໃນຄລິບນີ້ລະຄັບ. ສານໄປນຳ ອ້າອອກໄປນຳ ຈັດລົງໄປນຳເນາະ ເປັນວິທີການເອົາຂໍ້ ເອົາຂໍ້ຄອງ ເພິ່ນເວົ້າ ເພິ່ນເອີ້ນ ກໍຊິໄດ້ຂໍ້ ແລ້ວເຮົາກໍຈັດ ແລ້ວເຮົາກໍສານໄປ ອ້າອອກໄປນຳ ແລ້ວກໍຈັດລົງໃຫ້ມັນແໜ້ນໆເນາະຄັບ ມັນກໍຊິອ້າອອກເປັນລັກສະນະຂໍ້ຄອງແບບນີ້ ກໍສານໄປເລື້ອຍໆ ຈົນພໍເອົາພຸ້ນລະເນາະ. ເຮົາກໍບໍ່ເອົາຕ່ຳຫຼາຍ ບໍ່ເອົາສູງຫຼາຍ ແລ້ວແຕ່ມັກຫັ້ນແຫຼະ ແຕ່ວ່າກໍຕ້ອງສູງພໍສົມຄວນ. ຖ້າຕ່ຳຫຼາຍມັນກໍຊິໃສ່ງ່າບໍ່ໄດ້ ສູງຫຼາຍມັນກໍຊິບໍ່ເປັນຕາເບິ່ງເນາະຄັບ. ສ່ຳນີ້ກໍພໍເອົາແລ້ວລະ ງາມລະ ກໍຖືວ່າແລ້ວເນາະຄັບ ການສານຄອງ ວິທີການສານ. ນີ້ແຫຼະຄືເທັກນິກວິທີການສານຄອງແບບເລີ່ມຕົ້ນເນາະຄັບ. ກໍເປັນການນຳສະເໜີສຳລັບຜູ້ທີ່ສົນໃຈຢາກສານເປັນເນາະຄັບ. ກໍເທັກນິກວິທີການກໍຢູ່ໃນຄລິບນີ້ ສອງຄລິບນີ້ແຫຼະ ທີ່ໄດ້ເຮັດມາ ກໍໄປຕິດຕາມເບິ່ງເນາະຄັບ. ຄລິບກ່ອນໜ້ານີ້ມາຄລິບນີ້ກໍຈົນແລ້ວເນາະຄັບ ເຫຼືອແຕ່ເອົາໄປເຮັດອັນໃສ່ຂອບປະເນາະ ຂັ້ນຕອນຕໍ່ໄປ. ກ່ອນຂອບປະ ເຮົາກໍມາເກັບສ່ວນຕໍ່ເສັ້ນໜຶ່ງກ່ອນ ເສັ້ນກາງນີ້ແຫຼະ ກໍສອດລົງໄປໃນອັນ ໃນໄພກາວທີ່ເຮົາໄພຂຶ້ນມານີ້ ສອດແລ້ວກໍດຶງ ໃຫ້ເຕາະມັນບໍ່ຫຼຸດຊື່ໆດອກ ອັນນີ້ຫັ້ນ ຫຼືເຮົາຊິຕັດຊື່ໆກໍໄດ້ ແຕ່ໃຫ້ເຫຼືອສົ້ນມັນຄາໄວ້ຢູ່ໃນເຕາະ ເຕາະຢືນແດ່. ຕັດແລ້ວກໍສອດລົງແລ້ວກໍຕັດ ອັນນີ້ກໍຕັດເລີຍ ເພື່ອທີ່ຊິຂອບປະໃນຂັ້ນຕອນຕໍ່ໄປເນາະຄັບເນາະ. ຜູ້ໃດສົງໄສແນວໃດກໍຄອມເມັນມາເນາະຄັບ. ນີ້ມັນຍັດ ບໍ່ຍັດລົງລະ ບໍ່ສອດລະ ເຮົາກໍຕັດເລີຍກໍໄດ້ ມັນຢູ່ແລ້ວລະ ເສັ້ນດຽວເສັ້ນກາງກໍພໍລະ. ກໍເປັນວິທີການສານຄອງເນາະ ໃຜສົນໃຈແນວໃດກໍຄອມເມັນມາເດີ. ສົນໃຈຢາກໄປເຮັດກໍລອງເບິ່ງຄັບ ເປັນອາຊີບເສີມໄດ້ຄັບ. ຂອບຄຸນຄັບ.